ຕອນນີ້ເຮົາກໍໄດ້ແລ້ວໜໍ່ໄມ້ສອງຖົງບັກໃຫຍ່ພີ່ນ້ອງຈ້າ ເຮົາກໍເອົາໄປກິນກັບເອື້ອຍຢູ່ທີ່ນາເນາະພີ່ນ້ອງ ເພາະວ່າຕອນນີ້ພີ່ສາວກັບພີ່ເຂີຍກຳລັງໄປໄຖນາຖ້າເນາະພີ່ນ້ອງເນາະ. ໄປພີ່ນ້ອງ ໄປກັນເລີຍ. ເບິ່ງພີ່ນ້ອງ ທາງໄປນາ ມັນຖືໝໍ້ແກງ ມັນບໍ່ໄດ້ກິນຄັກ. ທາງໄປນາພີ່ນ້ອງເອີຍ. ເອີ ເຂົ້າ ມາສາວ ມາສາຍ ມາສາຍຈະເມືອປະແລ້ວໄດ້ນີ້ບໍ່? ຄາດແລ້ວບໍ່? ຕິ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນຢູ່ທີ່ເຮືອນເດີພີ່ນ້ອງ. ມື້ນີ້ສາວຕຸກຍັງບໍ່ໄດ້ອອກນາເນາະພີ່ນ້ອງ ເນື່ອງຈາກວ່າບ່າວດອນເພິ່ນມີພາລະກິດເລັ່ງດ່ວນເນາະພີ່ນ້ອງ. ຄືມື້ນີ້ນະ ພາກັນວາງແຜນກັນເນາະວ່າ ມື້ນີ້ຈະພາກັນອອກໄປນາຕັ້ງແຕ່ເຊົ້າໆເນາະພີ່ນ້ອງ ເພື່ອໄປຄາດ ເພື່ອຈະຢອດເຂົ້າໃຫ້ມັນແລ້ວພາຍໃນມື້ນີ້ເນາະພີ່ນ້ອງ. ພາກັນວາງແຜນກັນກັບລຸງຂອງເພິ່ນເນາະພີ່ນ້ອງ ແຕ່ວ່າບັງເອີນວ່າມື້ນີ້ນະ ທາງອ້າຍເພິ່ນໄດ້ໂທມາບອກເນາະພີ່ນ້ອງວ່າ ໄປສົ່ງປູນແດ່ເດີວ່າຊັ້ນ ບໍ່ມີຄົນໄປສົ່ງ. ຄົນທີ່ຂັບໃຫ້ທຸກວັນນະ ຄືເພິ່ນກະຂໍລາງານໄປຢອດເຂົ້າຄືກັນເນາະພີ່ນ້ອງ. ບັດທີນີ້ຢາກປະຕິເສດກະປະຕິເສດບໍ່ໄດ້ເນາະພີ່ນ້ອງ ເພາະວ່າປູນນະໄດ້ຂຶ້ນລົດແລ້ວລຽບຮ້ອຍແລ້ວເນາະພີ່ນ້ອງເນາະ. ມື້ນີ້ກໍເລີຍປ່ຽນແຜນພີ່ນ້ອງຈ້າ ທາງບ່າວດອນເພິ່ນກໍເລີຍຕື່ນຕັ້ງແຕ່ຕີ 4 ເພື່ອໄປສົ່ງປູນເນາະພີ່ນ້ອງ. ເພິ່ນບອກວ່າໃຫ້ລຸງເພິ່ນນະອອກໄປກ່ອນ ແລ້ວກະເພິ່ນໄປສົ່ງປູນມາປະມານຊ່ວງທ່ຽງໆ ເພິ່ນຈະອອກໄປທີຫຼັງເນາະພີ່ນ້ອງ. ສາວຕຸກກໍເລີຍບອກໃຫ້ເອື້ອຍນະອອກໄປນາກ່ອນເນາະພີ່ນ້ອງ ແລະສາວຕຸກກະຈະຢູ່ແກງໜໍ່ໄມ້ ແລ້ວກະອອກໄປພ້ອມກັບບ່າວດອນເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປແກງໜໍ່ໄມ້ໄປນຳກັນເນາະພີ່ນ້ອງ ແກງໜໍ່ໄມ້ໄປຝາກພີ່ສາວກັບພີ່ເຂີຍຢູ່ທີ່ນາເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປແກງໜໍ່ໄມ້ກັນເລີຍ. ນີ້ ອັນນີ້ຄືເຄື່ອງແກງ ເຄື່ອງແກງຂອງເຮົາມີເຫັດຫູໜູເນາະພີ່ນ້ອງ ເຫັດຫູໜູ ແລ້ວກໍມີເນື້ອໝູດ້ວຍ ນີ້ ໃສ່ລົງໄປເລີຍ ແລ້ວກໍມີແມງຈີໂປ່ມ ແມງຈີໂປ່ມນີ້ສາວຕຸກໄປຂຸດໄວ້ປະມານ 2 ວັນທີ່ແລ້ວແລ້ວເນາະພີ່ນ້ອງ ວ່າຈະຂົ້ວໃຫ້ບ່າວດອນກິນພີ່ນ້ອງຈ້າ ກໍເລີຍບໍ່ຂົ້ວຈັກເທື່ອ. ຕອນນີ້ກໍເລີຍເອົາມາແກງໃສ່ໜໍ່ໄມ້ກ່ອນ ນີ້ ໃສ່ລົງໄປເລີຍ ແລ້ວກໍມີນ້ຳຍານາງ ເຂົ້າເບືອກັບນ້ຳຍານາງ. ເມນູບ້ານໆ ເມນູທີ່ກິນຍາມໃດກໍບໍ່ເບື່ອພີ່ນ້ອງຈ້າ ຄິດເຫັນຍາມໃດກໍ ໂອ້ຍ ນ້ຳລາຍແຕກຍາມນັ້ນເນາະພີ່ນ້ອງ. ນີ້ ເຮົາກໍຈະມາໃສ່ແບບນີ້ເລີຍ ແໝະ. ທີແລກວ່າພາກັນເວົ້າວ່າຊິພາກັນເອົາໄປແກງຢູ່ນາເດ້ພີ່ນ້ອງ ກໍເລີຍຄິດໄປຄິດມາ ໂອ້ຍ ແກງຢູ່ບ້ານດີກວ່າ ເພາະວ່າຢູ່ນານະ ມື້ວານນີ້ກໍຝົນຕົກໄປເນາະພີ່ນ້ອງຈ້າ ມັນກະເຮັດໃຫ້ຟືນນະປຽກ ມັນກະຊິຄ່ອນຂ້າງລຳບາກນະພີ່ນ້ອງ ກໍເລີຍແກງໄປແຕ່ບ້ານດີກວ່າ. ນີ້ ດຽວເຮົາຈະມາໃສ່ເຄື່ອງປຸງກັນ. ໃສ່ຜົງຊູລົດ ແລ້ວກໍເກືອ ໂອເຄ ແກງໄດ້. ມາພີ່ນ້ອງ ດຽວເຮົາມາແກງກັນເລີຍ. ເປັນອາຫານທີ່ກິນທີໃດກໍໄມ່ເບື່ອພີ່ນ້ອງຈ້າ. ນີ້ ຕອນນີ້ຄືໃຫຍ່ແທ້ ໃສ່ໝົດເລີຍ. ຕອນນີ້ກະສາວຕຸກແກງກະເປັນເວລາປະມານ 11 ໂມງກວ່າໆເນາະພີ່ນ້ອງ. ທາງບ່າວດອນກະກຳລັງມາ ກຳລັງມາແຕ່ສົ່ງປູນເນາະ. ພໍບ່າວດອນມາແລ້ວ ແລ້ວກະຈະພາກັນໄປນາເລີຍເດ້ພີ່ນ້ອງ. ເພາະວ່າທາງໄດ້ບອກກັບທາງເອື້ອຍວ່າ ໄວ້ວ່າບໍ່ຕ້ອງເຮັດກິນເດີ ດຽວຈະແກງໜໍ່ໄມ້ໄປພີ່ນ້ອງ. ກໍຄືນັດກັນຕັ້ງແຕ່ທີແລກແລ້ວລະພີ່ນ້ອງຈ້າ ວ່າຈະແກງໜໍ່ໄມ້ໄປເນາະ. ມາພີ່ນ້ອງ ເລີ່ມຟົດໄດ້ທີ່ແລ້ວ ກິ່ນຫອມໆ ພີ່ນ້ອງຈ້າ. ດຽວຊີມເບິ່ງ. ອະລ່ອຍ. ຊີມແມງຈີໂປ່ງ. ນີ້ພີ່ນ້ອງ. ອະລ່ອຍພີ່ນ້ອງຈ້າ. ຂັ້ນຕອນສຸດທ້າຍ ດຽວເຮົາຈະໃສ່ຜັກຊະອົມລົງໄປພີ່ນ້ອງ. ນີ້ ອັນນີ້ຄືຊິກເນເຈີຂອງເຮົາ ຫອມຊຸຍເລີຍ. ສະຕຸກລືມຊື້ໄອ້ໝາກພິກໂດດພີ່ນ້ອງ ບໍ່ມີພິກໂດດໃສ່ຊ້ຳ. ຖ້າມີໝາກພິກໂດດນີ້ ໂອ້ຍ ຄົບເຄື່ອງເລີຍ. ໂອເຄ ເສັດແລ້ວພີ່ນ້ອງ ດຽວເຮົາຈະມາຕັກໃສ່ຖົງກັນເລີຍເນາະພີ່ນ້ອງ. ສະຕຸກກະບໍ່ມີຖົງກັນຮ້ອນພີ່ນ້ອງຈ້າ ໃສ່ຖົງນີ້ໄປກໍໄດ້. ຕອນນີ້ບ່າວດອນກຳລັງມາຈາກສົ່ງປູນ ບ່າວດອນມາແລ້ວກະຈະໄປກັນເລີຍເນາະພີ່ນ້ອງເນາະ. ນີ້ ຫອມຫວຍໆ ໄດ້ແຕ່ກິ່ນຜັກຊະອົມນີ້ເນາະ. ແກງໜໍ່ໄມ້ຍົວໆ. ໜໍ່ໄມ້ຕັ້ງແຕ່ສາວຕຸກໄປຫາພຸ້ນລະພີ່ນ້ອງ ແບ່ງໄວ້. ໄປຫາເທື່ອໜຶ່ງນີ້ຄືຕ້ອງເຮັດໃຫ້ຄຸ້ມເລີຍພີ່ນ້ອງຈ້າ ຫາໃຫ້ໄດ້ຫຼາຍ ແລ້ວກະແບ່ງກິນປະມານສອງເທື່ອເນາະພີ່ນ້ອງ ເພາະວ່າແກງໜໍ່ໄມ້ນະເປັນເມນູທີ່ຄ່ອນຂ້າງແບບວ່າກິນບໍ່ເບື່ອຈັກເທື່ອພີ່ນ້ອງ. ບ່າວດອນເພິ່ນກະມັກກິນນະພີ່ນ້ອງຈ້າ ທັງບ່າວດອນ ທັງເບິດຄອບຄົວນະພີ່ນ້ອງ ພາກັນມັກກິນໄອ້ແກງໜໍ່ໄມ້ເນາະພີ່ນ້ອງເນາະ ເມນູແກງໜໍ່ໄມ້ ກິນຍາມໃດກໍບໍ່ເບື່ອຈັກເທື່ອພີ່ນ້ອງ ກິນຍາມໃດຄືຈັ່ງວ່າຍັງຄິດຮອດຢູ່ ລົດຊາດນະ. ເດ້ ບ່າວດອນມາແລ້ວ ກິນຍາມໃດກໍບໍ່ເບື່ອຈັກເທື່ອພີ່ນ້ອງຈ້າ ກິນຍາມໃດກໍຍັງຄິດຮອດຢູ່ ລົດຊາດຂອງແກງໜໍ່ໄມ້ນີ້ພີ່ນ້ອງ. ເມື່ອຍມາຍາມໃດເດ້ ໂອ້ຍ ຢາກກິນແກງໜໍ່ໄມ້ເດ້ ຢາກກິນແກງໜໍ່ໄມ້ຮ້ອນໆເດ້ເນາະພີ່ນ້ອງ. ໄດ້ແລ້ວ. ຢູ່ໃສ? ເອື້ອຍມັນເອົາໄປເຮືອນແມ່ໃຫຍ່. ອາຍຫວາ? ອາຍຫວາ? ບໍ່ປານໃດ ເພາະວ່າໃສ່ປາແດກຫັ້ນນະ. ປາແດກຫັ້ນ ບໍ່ມີປາແດກ ກໍເລີຍໃສ່ປາແດກຕົ້ມເອງນະ. ແຊບບໍ່? ແຊບ. ໂອເຄພີ່ນ້ອງ ນີ້ເຮົາໄດ້ຜັກກັບ ສຸດຍອດແລ້ວພີ່ນ້ອງ. ຜັກແວ່ນເນາະພີ່ນ້ອງ ຜັກແວ່ນ ຢູ່ທີ່ໄທເອີ້ນວ່າຜັກຫຍັງເນາະພີ່ນ້ອງ ນີ້ແບບນີ້ ເອີ້ນຄືກັນບໍ່ພີ່ນ້ອງ? ນີ້ບ້ານສາວຕຸກເອີ້ນວ່າຜັກແວ່ນເນາະພີ່ນ້ອງເນາະ ນີ້ ປາກິນກັບແກງໜໍ່ໄມ້. ໂອເຄ ຕອນນີ້ເຮົາກໍໄດ້ແລ້ວໜໍ່ໄມ້ສອງຖົງບັກໃຫຍ່ພີ່ນ້ອງຈ້າ ເຮົາກໍເອົາໄປກິນກັບເອື້ອຍຢູ່ທີ່ນາເນາະພີ່ນ້ອງ ເພາະວ່າຕອນນີ້ພີ່ສາວກັບພີ່ເຂີຍກຳລັງໄປໄຖນາຖ້າເນາະພີ່ນ້ອງເນາະ. ໄປພີ່ນ້ອງ ໄປກັນເລີຍ. ໄປພີ່ນ້ອງ ໄປນາກັນເລີຍ. ຕອນນີ້ກຳລັງຈະທ່ຽງເນາະພີ່ນ້ອງ. ທາງນັ້ນຫິວເຂົ້າແລ້ວບໍ່ຈັກປານນີ້. ໄປ. ຄືຝົນຊິຕົກເລີຍ. ຊື້ນະ. ຮະ? ຊື້ໄອຕິມມາໃຫ້ເຂົາບໍ່? ບໍ່. ທາງໄປນາກໍໄກໆ ພີ່ນ້ອງເອີຍ ເພາະວ່າປົກກະຕິນະນາບໍ່ຄ່ອຍໄກປານໃດດອກ ແຕ່ວ່າທາງມັນນະ ມັນໂຄ້ງ ຫາທາງເຂົ້າຍາກ ທາງທີ່ໃກ້ກະລົດເຂົ້າຮອດ ທາງທີ່ໃກ້ກະລົດເຂົ້າບໍ່ຮອດ ພີ່ນ້ອງເອີຍ ກໍເລີຍຕ້ອງໄປທາງໂຄ້ງ. ຮ້ານເຝີຮ້ານນີ້ຈັກວ່າແຊບ. ເບິ່ງພີ່ນ້ອງ ທາງໄປນາ. ມັນຖືໝໍ້ແກງ ມັນບໍ່ໄດ້ກິນຄັກ. ທາງໄປນາພີ່ນ້ອງເອີຍ. ກົ້ມບ່ານີ້ໜັກເປັນສັດປ່າແລ້ວ. ພະຍາຍາມສຸດແຕ່ໄວພີ່ນ້ອງເອີຍ. ພະຍາຍາມສຸດເດີ. ໄປສົ່ງປູນກໍໂທອັນຖາມລຸງນຳບໍ່? ຮອດໃສແລ້ວ ຮອດໃສແລ້ວ. ໃຜຖາມຮອດໃສແລ້ວ? ໄປນີ້ແຫຼະ. ຄາດຮອດໃສແລ້ວ ໃສແລ້ວ. ທາງກໍເດ້ ເພິ່ນຊິພາຂ້ອຍແລັດໄຮ່ນາເດ້. ເອົ້າ ເອົ້າ ແລັດອັນນີ້. ໂອ້ຍ ຜູ້ແລັດລົງໄຮ່ນາກໍເອົາອີ່ຫຼີ ມົວແຕ່ປົບ ມົວແຕ່ປົບຫົນທາງ ມີແຕ່ມົວແຕ່ໜີຫົນທາງ. ໄປທາງໃດບັດນີ້? ເອົ້າ ລົງໄຮ່ນາກໍດີເດ້ ເຂົາຢູ່ພຸ້ນ ລ້ຽງງົວບໍ່? ໂອ້ ທາງນັ້ນກໍປາດ ສອງຄັນເລີຍພີ່ນ້ອງເອີຍ ຫຼືວ່າໄອ້ທົ່ງໃຜທົ່ງມັນບໍ່ນີ້? ລົດໄຖສອງຄັນນີ້ນະ. ທົ່ງດຽວກັນບໍ່? ຕົວນີ້ເຈົ້າໜຶ່ງ ຕົວນີ້ເຈົ້າໜຶ່ງ. ຮອດແລ້ວພີ່ນ້ອງ ເຂົາຍັງ ອາຈານລາວຍັງບໍ່ຂຶ້ນຊ້ຳບໍ່ຈັກບາດນີ້. ທາງໃດ? ຫຶ? ທາງໃດ? ເອົາ ທາງນີ້ແລ້ວ ທາງໃດ? ມັນມີຈັກທາງໄປຮອດ? ເອົາ ມີແລ້ວ ທາງຂາລົງໄປໃສ່ຂາຍ ທາງເປັນແລ້ວ ມັນຢູ່ໃນໃສ? ພຸ້ນລະ ຕັດແລ້ວລະ. ພີ່ນ້ອງ ຮອດແລ້ວ ໂອ້ ທາງໜ້ານັ່ງຖ້າ ຫິວເຂົ້າທ້ອງກິວແລ້ວມັ້ງປານນີ້. ເດ້ ເຂົ້າ ມາຊ້າວະ ມາສາຍ ມາສາຍ ຈະເມືອປະແລ້ວໄດ້ນີ້ບໍ່? ຄາດແລ້ວບໍ່? ຕິ ແລ່ນວ່າຊັ້ນ ລົດ 10 ລໍ້ບໍ່ເຄີຍຢຽບຈຳກໍຈະຈຳ. ກຳລັງແລ້ວ ແລ້ວກໍມານັ່ງ ຖາມວ່າຫິວເຂົ້າບໍ່ຫິວ? ຫິວ ນັ້ນແຫຼະ. ມາ ເອົາໜໍ່ໄມ້ລົງມາ. ນີ້ໆ ມາກິນເຂົ້າເດ້. ເຮົາກໍຫິວຄືກັນແຫຼະ ບໍ່ໄດ້ກິນແຕ່ເຊົ້າພຸ້ນ. ນີ້ ລາວເອົາແກງໜໍ່ໄມ້ມາ ແກງໜໍ່ໄມ້ກໍອັນນ່າ ບໍ່ຄ່ອຍນະປານໃດ. ແຊບຢູ່ ແຊບ ກໍແຊບຢູ່ ຂຶ້ນໄປຫາຢູ່ເຮືອນສູກໍບໍ່ມີ. ຮອດແລ້ວ ມາຕັກເຂົ້າກິນເລີຍ ມາຮອດພໍດີທ່ຽງ. ຈັກໂມງລະ? ທ່ຽງກວ່າໆແລ້ວ. ຍັງບໍ່ຮອດທ່ຽງ ຫາກະ 45 46. 11 ໂມງ 45. ໝັ້ນໃຈ. 50 55 ແລ້ວ 37 ຕັ້ງແຕ່ຈັນຄາດແລ້ວມາ 55 55 ແລ້ວ ກໍເປັນເລື່ອງ ອ້າວ ກຳລັງຊິຮອດ 55 ເດ້. ເຈົ້າຊິກິນເຂົ້າຫຍັງ? ສະບາຍດີພີ່ນ້ອງ ກິນເຂົ້າເຈົ້າ ມາກິນເຂົ້າກັນ. ນີ້ ມາຮອດກະລຸງກະຄາດແລ້ວພໍດີພີ່ນ້ອງເອີຍ. ອັນນີ້ເຮົາແກງໜໍ່ໄມ້ມາຝາກພີ່ສາວກັບພີ່ເຂີຍຢູ່ນາ. ເອົາ ເບິດລະຖ້ວຍ ເບິດໝົດ ເບິດລະ. ຕັກໃຫ້ໃຜອີກ? ອີ່ພໍ່ກິນ ອີ່ພໍ່ກິນອັນນັ້ນກໍໄດ້ແມ່ ກິນເຂົ້າໜຽວກໍໄດ້. ເອົາ ກິນ ກິນ ຊິຖ່າຍ ຊິມ ຊິມ ກິນໂຊແມ່. ກິນໂຊ ປັກຫຼາຍບໍ່? ແຮງລົດຫຸ່ນຢູ່ແມ່ນບໍ່? ແຮງລົດຫຸ່ນຢູ່ແມ່ນບໍ່? ຍັງບໍ່ໄດ້ເຮັດວຽກເຮັດງານນີ້. ໃສ່ຫຍັງແດ່ ແມງຈິຫຼໍ່ບໍ່? ໃສ່ແມງຈິຫຼໍ່ ໃສ່ໝູ ໃສ່ແມງຈິໂປ່ມ. ນີ້ພີ່ນ້ອງ. ກິນແລ້ວກໍລ້າງເດີຖ້ວຍ ແຊບຄືເກົ່າ. ເທນ້ຳກິນ. ອ່ະ ແຊບບໍ່? ແຊບ ແຊບ. ສະບາຍດີຊັ້ນ. ແຊບບໍ່? ແຊບ ແຊບເນາະ ແຊບ. ຫິວເຂົ້າແຮງ. ນີ້ພີ່ນ້ອງ ຫຼັງກ້ອງຫາບໍ່? ຍຳໄດ້ຍັງບໍ່ແຊບ. ຈຸດຈຳນີ້ອາຈານເດີ. ຢາກຮູ້ຄວາມແຊບນີ້ ຕຳໃຫ້ປອງປາເບິ່ງ ເຈົ້າຊິຮູ້. ດີແມ່ຄົວບໍ່? ປຸງມາແຊບໄປໄດ້ ຂອງປຸງໃໝ່ ໂອ້ຍ ເຄັມ. ແມ່ຄົວ ແມ່ຄົວ ແມ່ຄົວທີສີ່ເດ້ ປຸງເອງ. ແມ່ຄົວແຊບໄດ້ແມ່ນບໍ່? ດຽວແມ່ຄົວທີສີ່ເບິ່ງດູ ວ່າຈັ່ງໃດພີ່ນ້ອງ. ເອົ້າ ແມ່ຄົວທີສີ່ ຍຳບາດໜຶ່ງ. ໃສ່ຫຍັງນະ? ໃສ່ຫຍັງ? ໃສ່ນ້ຳປາ ເຄັມ. ໃສ່ເກືອ ເອົາ ຄືໃສ່ ເກືອກັບແປ້ງນົວ. ເອົ້າ ຜົວບອກວ່າລອງເບິ່ງດູ. ຖ້າແມ່ຄົວເປັນຕາກິນແລ້ວພີ່ນ້ອງ ເຈົ້າທີ່ແມ່ຄົວກໍໄປຫຼັບຕາເລີຍ. ເອົາສາມເດີ ສະໜາເດີ ແມ່ຄົວ ສີ່ແມ່ຄົວເດີ. ເອົາແລ້ວ ລອງບໍ່ເພິ່ນວ່າ ອັນ ລອງບໍ່ອ້າຍວ່າ ລອງເບິ່ງວ່າ. ເພາະວ່າເພິ່ນເຄີຍປຸງມາລອບ ບໍ່ແມ່ນ ປຸງມາແຕ່ລະລອບ ມາ ເພາະວ່າເຄາະໃສ່ວ່າຊັ້ນ ເບິ່ງກ່ອນວ່າ ຕັກແປ້ງນົວໃສ່ໄປຈັກເຄິ່ງບ່ວງແລ້ວມັ້ງ ໃສ່ບ່ວງກໍໃສ່. ຍັງວ່າຍັງຫິວເຂົ້າເຊົ້າເນາະ ວ່າຍັງຫິວເຂົ້າ. ນົວເມັດນ້ອຍໃຄຢູ່ ເປັນນົວເມັດໃຫຍ່ເດ້. ຍຳອີກບາດໜຶ່ງນົວ ຍຳອີກບາດໜຶ່ງເຄັມ. ດຽວຈີແມ່ຄົວກໍໄປແມ່ນບໍ່? ກໍກິນແຕ່ປາ. ໄດ້ກິນແຕ່ປາບໍ່ບັດນີ້? ປາກໍຍັງເຄັມບໍ່ ນະພີ່ນ້ອງ? ພີ່ນ້ອງ ກິນເຂົ້ານຳບ່າວດອນແຊບໆເລີຍ. ເຈີສາມ ອັນ ສີ່ແມ່ຄົວບໍ່? ແມ່ຄົວທີສີ່ເຮັດ. ແມ່ຄົວສີ່ເຮັດເຄັມປິດເລີຍ. ສາມແມ່ຄົວເຂົາເຮັດແຊບດີແລ້ວນະບໍ່? ແຊບແລ້ວ ສາມແມ່ຄົວ. ມາ ມາພີ່ນ້ອງ ມາກິນເຂົ້ານຳກັນ. ແຊບ. ຈົນຈັງ ຈົນຈັງ. ມັນຂົມ ເລັ່ງເດ້.